སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། ཨེ་ནེ་སོང་པ་སང་ན་ད་དེ་རིང་ང་དང་སློབ་ཚན་པོ་དེ་ནེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཨེ་ནེ་གདམས་པའི་དེ་ནེ་ག་བཤེས་པའི་སྤྲིངས་དེ་ནེ་ཤོ་ལོ་ཀ་83་པའོ་ཞུ་ཅེས་ཨིན། སོང་པ་སང་ན་ད་ཤོ་ལོ་ཀ་83་པའི་ནང་ཅི་གསུངས་ཏེ་འདུག་ཞུ་ན། སྡིག་ཅན་དབུགས་འབྱུང་འགགས་པ་ཙམ་ཞིག་ནི། དུས་ཀྱི་བར་དུ་ཆོད་རྣམས་དམྱལ་བ་ཡི། སྡུག་བསྔལ་གཞལ་ཡས་ཐོས་ནས་རྣམ་སྟོང་དུ། མི་འཇིགས་གང་ལགས་དེ་རྡོ་རྗེའི་རང་བཞིན་ནོ་གསུངས་ཏེ་འདུག་ཨ་ལེ། ད་དེ་ཀ་ན་ཁེ་ཏེ་ན་ཨེ་ནེ་ཅི་གསུངས་ཏེ་ནོག་ཞུ་ན། ཨེ་ནེ་བདེན་པ་ང་དང་ཚང་མ་དེ་ནེ་སྐྱེ་བ་སྔན་མ་ཨེ་ནེ་བརྒྱ་ཕྲག་སྟོང་ཕྲག་ཁྲི་ཕྲག་འབུམ་ཕྲག་ན་བསགས་པའི་ཨེ་ནེ་ལས་ཧ་ལེ་ག་དེ་ཡག་ཞུ་མཁན་ནང་ཙོགས་ལ་ཨེ་ནེ་ག་ལན་གྲངས་གཞན་ལ་མྱོང་འགྱུར་གྱི་ལས་མང་པོ་ཞིག་བསགས་ཏེ་ཡོད་པ་སང་ན། ད་དེ་ལས་ཤིག་བསགས་པ་ན་ཕར་ལ་འབྲས་བུ་ཨེ་ནེ་ང་དང་རང་ངིས་མྱོང་དགོས་སེད་ཀྱག་མ་གཏོགས་ང་དང་བསགས་མཁན་ནི་ལས་ཀྱི་འབྲས་བུ་ཁེ་ཏེ་ན་ཨེ་ནེ་འགྲོ་བ་སེམས་ཅན་གཞན་ནིས་མྱོང་ཉན་ན་མེད་པ་སང་ན། ད་ག་ང་དང་དམྱལ་བར་ཨེ་ནེ་སྐྱེ་བ་ལེན་ཏེ་དམྱལ་བའི་སྡུག་བསྔལ་བདེན་པ་དེ་ནེ་100%་མྱོང་བར་ངེས་པའི་ཡང་མེན་ན་གཏན་མྱོང་བྱ་ལ་གཏན་འཁེལ་ཏེ་ལས་ངན་པ་མང་པོ་ཞིག་བསགས་ཏེ་ཡོད་པ་སང་ན། ད་འུ་ཟུག་གི་དེ་ནེ་ག་ང་དང་སྡིག་ཅན། འོ་ད་ང་དང་སྡིག་ཅན་ཨིན་ནོག་ཟེར་མཁན་པོ་ཅི་ཨིན་ནོག་ཟེར་ན་སྐྱེ་བ་སྔན་མ་ན་བསགས་པའི་ཨེ་ནེ་བདེན་པ་དམྱལ་བའི་ནང་ཨེ་ནེ་ཡི་དྭགས་ནང་དུད་འགྲོའི་ནང་སྐྱེ་ཅེས་སི་ལས་ངན་པ་མང་པོ་ཞིག་བསགས་ཏེ་ཡོད་པ་སང་ན། ཨེ་ནེ་འོ་དེ་ག་ཁེ་ཏེ་ན་ཅི་རོ་ཟེར་ན་ང་དང་རྒྱུད་ལ་སྡིག་པ་མང་པོ་ཞིག་སྐྱེ་བ་སྔན་མ་ན་བསགས་ཏེ་ཡོད་ཀྱག། ཚེ་འདི་ལ་ཡང་ང་དང་བསགས་ཏེ་ཡོད་པ་སང་ན་ང་དང་ཅི་གྱུར་ཏེ་ནོག་སྡིག་ཅན། ད་དེ་ན་དམྱལ་བའི་དེ་ནེ་སྡུག་བསྔལ་མྱོང་ངེས་སི་ལས་བསགས་ཏེ་ཡོད་མཁན་ནི་ག་འགྲོ་བ་སེམས་ཅན་ང་དང་སུ་དང་སུ་ཞིག་ཨིན་ན་ཡང་ཨེ་ནེ་ག་སྡིག་ཅན་ཧ་ལེ། འོ་ད་གང་དག་ས་ལེ་སྡིག་ཅན་པོ་ཁེ་གང་དག་ཨེ་ནེ་དམྱལ་བའི་སྡུག་བསྔལ་མྱོང་བ་ལ་ད་ང་དང་བསམ་མ་ནོག་ང་ད་ད་རུང་དམྱལ་བའི་སྡུག་བསྔལ་མྱོང་དགོས་ཤ་མེད། འོ་དམྱལ་བའི་ནང་སྐྱེ་དགོས་ཤ་མེད། ཡང་མེན་ན་དམྱལ་བའི་ནང་སྐྱེ་ཅེས་པོ་ན་ང་དང་གཉིས་ཀྱི་བར་བའི་ནང་ཁེ་ཏེ་ན་ད་རུང་ལོ་བརྒྱ་ཕྲག་སྟོང་ཕྲག་མང་པོ་ཞིག་དེ་ན་ཡོད་བསམ་མཁན་ཅིག་དུས་རིང་པོ་ཞིག་གལ་ཏེ་སྐྱེ་ན་སྐྱེ་ན་ཡང་མ་ན་མ་ན་ལོ་སྟོང་ངི་མཇུག་ལ་ལོ་ཁྲིའི་མཇུག་ལ་ལོ་འབུམ་མི་མཇུག་ལ་ཨི་ཟུག་ཞིག་ཡང་མེན་ན་ང་དང་སྐྱེ་དགོས་ཤ་མེད་བསམ་མཁན་ཅིག་ང་དང་སེམས་མི་ནང་རང་བཞིན་གྱི་ཁོ་རང་ཡོང་ཆེད་ཀྱག། སོང་པ་སང་ན་ག་དམྱལ་བར་ཨེ་ནེ་ག་སྐྱེ་བ་དམྱལ་བའི་སྐྱེ་བ་ལེན་པར་ངེས་པའི་ཡང་མེན་ན་དམྱལ་བའི་ནང་སྡུག་བསྔལ་མྱོང་དགོས་ཤེས་དམྱལ་བའི་ནང་སྐྱེ་བ་ལེན་དགོས་ཤེས་སི་ལས་བསགས་མཁན་ནི་མི་སྡིག་ཅན་ཀུན་ཟེར་ཏེ་ནོག། ཧ་ལེ་སྡིག་ཅན་སུ་དང་སུ་ཞིག་ང་དང་སུ་དང་སུ་ཞིག་ཨིན་ན་ང་དང་བསམ་མོ་འགྲོ་ང་དང་དམྱལ་བའི་སྐྱེ་ཅེས་པོ་ན་ང་དང་གཉིས་ཀྱི་བར་བའི་ནང་ཐག་རིང་མོ་ཞིག་ཚོར་ར་འགྲོ་དོན་ནི་ཐག་རིང་མོ་ཞིག་ཅང་མ་ནོག་ཟེར་ཏེ་ནོག། དབུགས་འབྱུང་འགགས་པ་ཙམ་ཞིག་གིས་གསུངས་སོ། འོ་ད་ང་དང་ངི་དམྱལ་བའི་ནང་སྐྱེ་ཅེས་པོ་ན་ང་དང་ངི་བར་བའི་ནང་དབུགས་པོ་ཁེ་ཏེ་ན་ང་དང་དབུགས་པོ་ཁེ་ཏེ་ན་དབུགས་ཧ་ལེ་དེ་ནེ་ག་འབྱུང་བ་དང་འགགས་པ་ཟེར་ན་དབུགས་འོ་དེ་ནེ་ཨང་བ་ཐེ་ཕི་ལོག་ག་བཏང་སྟེ་ནང་བ་འཐེན་ཏེ་ཙམ་ཞིག་གི་དུས་ཚོད་ཅིག་གི་ནང་ང་དང་དམྱལ་བའི་ནང་སླེབས་ཆ་ནོག་ཟེར་ཏེ་ནོག། མདོར་བསྡུ་ན་ང་དང་ཧྲིབ་ཅིག་གི་ནང་དམྱལ་བའི་ནང་སླེབས་ཆ་ནོག་མ་གཏོགས་དམྱལ་བའི་ནང་སླེབས་ཅེས་པོ་ལ་ཐག་རིང་ཞིག་དགོས་ས་མ་ནོག། དམྱལ་བ་ཡང་དེ་ངོ་ཞིག་ན་ཐག་རིང་ཞིག་ན་ང་དང་ཡང་ཨི་ངོ་ཞིག་ན་དེ་བར་བའི་ནང་ཟླ་མང་པོ་ལོ་མང་པོ་ཨེ་ནེ་ཞག་མང་པོ་ཞིག་ཨེ་ནེ་ཆ་དགོས་ཤེས་ཅང་དུས་ཚོད་ཆ་དགོས་ཤེས་ཅང་མེད་ཀྱག། ཧྲིབ་ཙམ་ཞིག་གི་ནང་སླེབས་ཅེས་ཤིག་ཨིན་ནོག་ཟེར་ཏེ་ནོག། མདོར་བསྡུ་ན་དབུགས་ཕི་ནང་ང་བཏང་ཅེས་སི་དུས་ཚོད་ཙམ་ཞིག་གི་རིང་ཅིག་མ་གཏོགས་དེ་ན་མང་པོ་འགོར་ཅེས་ཤིག་ནང་ཨེ་ནེ་རྒྱུན་རིང་པོ་འགོར་ཅེས་ཤིག་ཅི་དང་དུས་ཚོད་ཅིག་ཅང་མ་ནོག་གསུངས་ཏེ་ནོག། ཧ་ལེ། དུས་ཀྱི་བར་དུ་ཆོད་རྣམས་དམྱལ་བ་ཡིས། འོ་སོང་པ་སང་ན་དེ་ནེ་དབུགས་ཧ་ལེ་དེ་ནེ་ང་དང་འབྱུང་བ་དང་དབུགས་འགགས་པ་ཙམ་གྱི་ཡུན་ཙམ་ཞིག་གི་དུས་ཀྱི་བར་དུ་ཨེ་ནེ་ཆོད་པ་འོ་ཟུག་ཞིག་གི་ཆོད་དེ་ནོག་མ་གཏོགས་དེ་བར་བའི་ནང་དུས་ཡུན་རིང་པོ་ཞིག་ཅང་དགོས་ཤེས་མེད་ཀྱག་ཟེར་ཏེ་ནོག། ཧ་ལེ། ད་སོང་པ་སང་ན་དེ་ནེ་མདོར་བསྡུ་ན་ང་དང་ཨི་ཀ་ན་ཅི་གསུངས་ཏེ་ནོག་ཟེར་ན་ང་དང་ཤི་ཙ་ན་ཨེ་ནེ་ག་ཚེ་འདི་ཀ་ན་ང་དང་ཚེ་འཕོས་ཏེ་ཨེ་ནེ་ང་དང་དབུགས་འགགས་སན་པོ་ཅིག་དབུགས་པོ་ག་ཟུག་གི་འགགས་སེ་ཀྱག་ཟེར་ན་དབུགས་ཕི་ལོག་ག་བཏང་སྟེ་ནང་བ་ནན་མ་ཡིན་ན་ཅི་གསུངས་ཏེ་ནོག། དབུགས་འགགས་ཏེ་ནོག། དབུགས་ནང་བ་ནན་ཏེ་ཕི་ལོག་ག་བཏང་མ་ཡིན་ན་ཅི་གསུངས་ཏེ་ནོག། དབུགས་འགགས་ཏེ་ནོག། སོང་པ་སང་ན་ང་ཏང་དབུགས་འདི་ཀ་ན་འགགས་མ་ཐག་ཏུ་དམྱལ་བའི་ནང་སྐྱེ་བ་ལེན་ན་ནོག་གསུངས་ཏེ་ནོག། སོང་པ་སང་ན་དབུགས་འགག་པ་དང་དབུགས་འབྱུང་བའི་དུས་ཚོད་ཙམ་ཞིག་ཡིན་ནོག་མ་གཏོགས་དེ་ནང་ཐག་རིང་མོ་ཞིག་ཅང་མེད་ཀྱག་གསུངས་ཏེ་ནོག། དེ་ན་དུས་ཚོད་རིང་མོ་ཞིག་ཡང་ཅང་མེད་ཀྱག་གསུངས་སོ། སོང་པ་སང་ན་ཅི་གསུངས་ཏེ་ནོག། དབུགས་འགགས་མ་ཐག་ཏུ་དམྱལ་བའི་ནང་སྐྱེ་བ་ལེན་ན་ནོག་གསུངས་ཏེ་ནོག། དབུགས་དེ་ནས་ག་ཆད་མ་ཐག་ཏུ་དམྱལ་བའི་ནང་སྐྱེ་བ་ལེན་ན་ནོག། དམྱལ་བའི་ནང་སྐྱེ་ཉིང་མཚམས་སྦྱར་ར་ནོག། ཉིང་མཚམས་ང་ཏང་སྦྱོར་ར་ནོག་གསུངས་ཏེ་ནོག། སོང་པ་སང་ན་དུས་ཀྱི་བར་དུ་ཆོད་ན་དམྱལ་བ་ཡི་སྡུག་བསྔལ། སོང་པ་སང་ན་ད་འོ་ན་འདི་ཟུག་ཡིན་ན་ཟེར་ཏེ་ནོག། ཧ་ལེ། ག་དེ་ཡ་སྔ་ལ་ང་ཏང་ཞག་མ་མང་པོ་ཞིག་ན་ཕར་ལ་དམྱལ་བའི་དེ་ནི་ག་ཚ་དམྱལ་བརྒྱད། དེ་ན་ཉི་ཚེ་བ་དང་ཉེ་འཁོར་བའི་དམྱལ་བའི་སྡུག་བསྔལ་མང་པོ་ཞིག་ད་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ག་བཤེས་སྤྲིང་ཡིན་ན་གསུངས་ཏེ་ཡོད་དེ་ནོག། དེ་ན་ཚོ་ལ་ང་ཏང་མདོ་དང་རྒྱུད་སྡེ་བསྟན་བཅོས་མང་པོའི་ནང་ཕྱག་དཔེ་མང་པོའི་ནང་གསུངས་ཏེ་ཡོད་དེ་ནོག། གསུངས་པ་ཡོད་མཁན་ནང་བཞིན་ཅིག་ཁོ་དེ་སྡུག་བསྔལ་ཚང་མ་ང་ཏང་དངོས་པོའི་གནས་ཚུལ་དང་མཐུན་པ་ཁ་ཡོད་ལག་ཡོད་ལ་ཡོད་པ་སང་ན་ད་དེ་སྡུག་བསྔལ་དེ་ཚང་མ་ཁེ་ཏེ་ན་ག་གོ་འདི་སྔ་ལ་གསུངས་ཏེ་ཡོད་མཁན་ནི་དེ་སྡུག་བསྔལ་ཚང་མ་ཁེ་ཏེ་ནང་། ཧ་ལེ་སྡུག་བསྔལ་གྲངས་ཀྱིས་མི་ལངས་པ། འོ་སྡུག་བསྔལ་མ་ན་ང་ཏང་ད་ཟེར་ཏེ་ཚར་ཆ་མེད་མཁན། ཧ་ལེ་སྡུག་བསྔལ་གཞལ་ཡས། ཧ་ལེ་སྡུག་བསྔལ་གྲངས་ཀྱིས་མི་ལངས་པ། འོ་ད་སྡུག་བསྔལ་ཚར་ཆ་མེད་མཁན་ཅིག་གསུང་ཡིན་ཅིག་ཡོངས་མཁན་ནང་བཞིན་ཅིག་དེ་ཟུག་སྡུག་བསྔལ་ཚར་ཆ་མེད་མཁན་ཅིག་ཡོད་དེ་ནོག། སྡུག་བསྔལ་དཔག་ཏུ་མེད་པ་ཞིག་ཡོད་དེ་ནོག། སོང་པ་སང་ན་ཅི་འདུག། སྡུག་བསྔལ་གཞལ་ཡས་ཟེར་ན་ཧ་ལེ་ག་མདོར་བསྡུ་ན་ང་ཏང་ཅི་གསུངས་ཏེ་ནོག། སྡུག་བསྔལ་གཞལ་དུ་མེད་པ་ཟེར་ན་སྡུག་བསྔལ་གྲངས་ཀྱིས་མི་ལངས་པ། སྡུག་བསྔལ་མ་ན་ཚར་ཏེ་མི་ཚར་ཆ་ཞིག་ཡོད་པ་སང་ན་ཟེར་དང་། ད་དེ་ཡོད་མཁན་ནི་སྐོར་ལ་ག་ཕྱག་དཔེ་ངོ་ནས་ན་མདོ་དང་རྒྱུད་སྡེ་བསྟན་བཅོས་ངོ་ནས་གསུངས་ཡོད་པ་སང་ན་ང་ཏང་དེའོ་ཚོར་རིན་ཅིག་ང་ཏང་དེའོ་ཐོས་ཏེ་སྡུག་བསྔལ་གཞལ་ཡས་ཐོས་ན། རྣམ་སྟོང་དུ་ཟེར་ཏེ་བ། འོ་དེ་སྡུག་བསྔལ་ཚང་མ་ང་ཏང་ཉམས་ཆོག་གི་ཐོས་ཟིན་ཐོས་ཟིན་ཅིག་ང་ཏང་གོ་ཡིན་ཅིག་ཡོང་ངན་པོ་ཅིག། ཧ་ལེ། ག་ན་ཡིན་ན་སུ་ཡི་ཁེ་ཏེ་ན་ང་ཏང་གཟུགས་པོ་ནང་ང་ཏང་སེམས་པོ་ཁེ་ཏེ་ན་ཧ་ལེ་ག་ཅི་ཆ་གོ་ཤ་ཞིག་ཡོད་ཀྱག་ཟེར་ན་བདེན་པ་ད་པ་ཧ་ཅང་འཇིགས་སྣང་སྐྱེ་གོ་ཤ་ཞིག་ཡོད་ཀྱག། ཨི་ཟུག་སྡུག་བསྔལ་མང་པོ་ཞིག་མྱོང་ན་ད་སྤེག་བོར་ཆ་འདུག། ཨི་ཟུག་སྡུག་བསྔལ་མང་པོ་ཞིག་མྱོང་ན་ད་ཧ་ཅང་དེ་ནས་འཇིགས་སྣང་ཆེན་པོ་ཞིག་འཇིགས་སྣང་ཆེན་པོ་འདུག་བསམ་མཁན་པོ་ཁེ་ཏེ་ན་ང་ཏང་སེམས་སི་ནང་བསམ་བློ་འཁོར་གོ་ཤ་ཡོད་ཀྱག། ཧ་ལེ། སོང་པ་སང་ན་ང་ཏང་དེ་ནས་ག་ཁེ་ཏེ་ན་འོ་དེ་སྡུག་བསྔལ་ཚང་མ་ཐོས་ཟན་པོ་ཅིག་དག་ས་དེ་ན་དེ་ཟོ་སྡུག་བསྔལ་གཞལ་ཡས་ཐོས་ན། རྣམ་སྟོང་དུ་ཟན་པོ་ཅིག་རྣམ་པ་ཧ་ལེ་རྣམ་པ་སྟོང་དུ་མར་ཟན་པོ་ཅིག་རྣམ་པ་པ་སྣ་ཚོགས་པ་ཞིག་རྣམ་པ་མང་པོ་བརྒྱ་ཕྲག་སྟོང་ཕྲག་མང་པོ་རུ་ཟེར་ཏེ་ནོག། རྣམ་སྟོང་དུ་ཟན་པོ་རྣམ་པ་སྟོང་དུ་མར་རུ་ཟེར་ཏེ་ནོག། སེམས་ག་ཁེ་ཏེ་ན་མི་འཇིགས། ལུས་དེ་ནི་མ་རྒས་པར། ཧ་ལེ། གང་ལགས་པ་དེ་ནི་ཁྱེད་རང་དེ་ནི་སེམས་འཇིགས་མ་འཇིགས་ས། བདེན་པའི་ཅོ་ན་པད་སེམས་པ་འཇིགས་ཤིང་སྐྲག་དགོས་ཤ་ཞིག་ཡོད་ཀྱག། གཟུགས་པོ་ཁེ་ཏེ་ན་པད་ང་ཏང་འཇིགས་ཏེ་འོ་པད་ཁོ་རང་སེར་ཀ་ཁོ་རང་ཀ་ཤ་ང་གཟུགས་པོ་ཁེ་ཏེ་ན་ང་ཏང་མདོར་བསྡུ་ན་པད་ཁོ་རང་པད་ཅིག་ཞིག་ཆ་ཆ་ཞིག་ཙོགས་ཤིག་ཡང་ཡོད་ཀྱག་ཟེར་ཏེ་ནོག། ག་ཁེ་ཏེ་ན་ཨི་ཟུག་སྡུག་བསྔལ་མང་པོ་མྱོང་དགོས་ཤ་པོ་ང་ཏང་ཚོར་རིན་ཚོར་རིན་ཅིག་ཡོང་ཨན་པོ་ཅིག་ད་མ་ན་སེམས་པ་འཇིགས་མ་འཇིགས་ས་དེ་དམྱལ་བའི་སྡུག་བསྔལ་ཚང་མ་ཨི་ཟུག་མྱོང་དགོས་ཟེར་ན་ད་ག་ཟུག་གི་སྡུག་བསྔལ་བསམ་མཁན་ནི་ང་ཏང་ག་སེམས་པ་འཇིགས་ཤ་གཟུགས་པོའང་པད་མ་ན་མ་སེར་ཀ་ཁོ་རང་ཀ་དགོས་ཤ་ཞིག་ཡང་ཡོང་སྲིད་ཅ་ཞིག་ཡོང་དགོས་ཤ་ཞིག་ཨིན་ནོག་ད། ཁྱོད་རང་ང་ཏང་ཚང་མ་ད་རུང་མ་འཇིགས་ས་འོ་གཟུགས་པོ་མ་ཀ་ས་འདུག་ཅེས་པོ་ཅི་ཁྱེད་རང་རྡོ་རྗེ་ཕ་ལ་མི་རང་བཞིན་ཅན་ནི་གཟུགས་ཤིག་ཐོབ་སྟེ་ཡོད་ད། ཁྱེད་རང་ཨི་ཟུག་མ་འཇིགས་ས་འདུག་ཅེས་པོ་ཁྱེད་རང་རྡོ་རྗེ་ཕ་ལ་མི་ཁྱེད་རང་སེམས་ཤིག་ཐོབ་སྟེ་ཡོད་ད་ཟེར་དང་། འོ་ཨི་ཟུག་ཀ་མེད་ན་ནི་འཇིགས་དགོས་ཤ་ཞིག་དང་སྐྲག་དགོས་ཤ་ཞིག་དང་དེ་ལ་ང་ཏང་འཚེར་དགོས་ཤ་ཞིག་དང་དེ་ལ་ང་ཏང་འཇིགས་སྣང་སྐྱེ་དགོས་ཤ་ཞིག་ང་ཏང་ད་རུང་མ་འཇིགས་ས་མ་སྐྲག་ས་དེ་ཚང་མ་ཁེ་ཏེ་ན་སྣང་མེད་བཏང་སྟེ་དེ་ཚང་མ་ཁེ་ཏེ་ན་ཡང་ཡིན་ན་བོར་བཏང་ཅེས་པོ་ཁེ་ཏེ་ན་ཅི་ཁྱེད་རང་རྡོ་རྗེ་ཕ་ལམ་གྱི་གཟུགས་པོ་ནང་རྡོ་རྗེ་ཕ་ལམ་གྱི་སེམས་ཤིག་ཐོབ་སྟེ་ཡོད་ད་མེད་ན་ནི་འོ་དེ་ཚང་མ་ལ་འཇིགས་དགོས་ཤ་ཞིག་དང་སྐྲག་དགོས་ཤ་ཞིག་ཨིན་ནོག་ཨིན་ནོག་གསུངས་ཏེ་ནོག། མི་འཇིགས་གང་ལགས་ས་ལེ། མི་འཇིགས་གང་ལགས་པ་དེ་ནི་རྡོ་རྗེ་རང་བཞིན་ནོ། འོ་རྡོ་རྗེ་རང་བཞིན་ནོ་ཟེར་མཁན་པོ་ཅིག་རྡོ་རྗེ་ཕ་ལམ་ཁེ་ཏེ་ན་ང་ཏང་ཡང་གསེར་དང་དངུལ་དང་ལྕགས་དང་ཅི་ཅིག་ཡིན་ན་ཡང་ཐོ་བ་བཏང་སྟེ་མེ་བཏང་སྟེ་ཅིག་ཅོ་མཁན་པོ་ཁོ་ཆག་ཆ་ནོག། རྡོ་རྗེ་ཕ་ལམ་པོ་ཁེ་ཏེ་ན་ཐོ་བ་ནང་ལྕགས་ན་ཆག་ཆ་མེད་པ་སང་ན་རྡོ་རྗེ་ཕ་ལམ་པོ་ཁེ་ཏེ་ན་ང་ཏང་ཅི་ཞུ་ན་ཏུར་རྒྱུ་ན་མ་ཧྲན་ཏེ་ནང་ཧྲན་ཏེ་ཧ་ལེ་ཅ་ལག་མ་མཁྲེགས་པོ་ཞིག་དང་འོ་ཧྲན་ཏེ་ཞིག་རྩི་ནོག། འོ་ད་ཁྱོད་རང་ཨི་ཟུག་དེ་ནི་ཁ་གར་སྔར་བསགས་པའི་དེ་ནི་དམྱལ་བ་མྱོང་ངེས་ཀྱི་ལས་མང་པོ་ཞིག་བསགས་ཏེ། དེ་ལས་ཀྱི་རྣམ་སྨིན་གྱི་འབྲས་བུ་དམྱལ་བའི་ནང་སླེབས་ཏེ་སྟིང་ན་ནི་དམྱལ་བའི་ནང་ཨི་ཙམ་སྡུག་བསྔལ་དཔག་ཏུ་མེད་པ་ཞིག་དང་སྡུག་བསྔལ་སྣ་ཚོགས་པ་ཞིག་དང་རྒྱུན་རིང་པོ་ཞིག་མྱོང་དགོས་ཤེས་ ཅེས་པོ་ཉམ་ཅོག་ག་ཚོར་རིན་ཅིག་དེ་ཚང་མ་ཐོས་ཟིན་ཅིག་དེ་ཚང་མ་ཚོར་ཅིག་ད་རུང་ཡང་མ་འཇིགས་ག་འདུག་ཤེས་པོ་ཅི་ཁྱེད་རང་རྡོ་རྗེ་ཕ་ལམ་མི་རང་བཞིན་ཅན་གྱི་སེམས་ཤིག་ཐོབ་སྟེ་ཡོད་ད། ཅི་ཁྱེད་རང་རྡོ་རྗེ་ཕ་ལམ་མི་རང་བཞིན་ཅན་གྱི་གཟུགས་པོ་ཞིག་ཐོབ་སྟེ་ཡོད་ད། འོ་དེ་མེད་ན་ནི་འཇིགས་དགོས་ཤེས་ཡོད་ཀྱག་སྐྲག་དགོས་ཤེས་ཡོད་ཀྱག་ང་དང་ད་རུང་ཡང་མ་འཇིགས་ཤེས་པོ་ཁྱེད་དེ་ན་འོ་ས་འུ་ཟུག་ཞིག་ཐོབ་མཁན་གྱི་ཙོགས་ཤིག་གི་སྣང་བ་རྣམ་རྟོག་ཀ་ས་ཨ་ཟུག་ཞིག་འདུག་གསུངས་ཏེ་ནོག། ད་སོང་པ་སང་ན་ད་དོན་དག་དངོས་པོའི་གནས་ཚུལ་ལ་དེ་ཡག་ན་ཞུ་མཁན་ནང་ཙོགས་ལ། འོ་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱི་བཤེས་སྤྲིང་ཡིན་ན་དམྱལ་བ་སོ་སོའི་སྡུག་བསྔལ་དམྱལ་བ་སྤྱིའི་སྡུག་བསྔལ་ལ་སོགས་པ་བདེན་པ་དེ་ཡག་ང་དང་ཤོ་ལོ་ཀ་མང་པོ་ཞིག་ན་ཕར་ལ་གསུང་ཡིན་ཅིག་ཡོངས་དེ་གསུང་ཡིན་པོ་ཅིག་ང་དང་། ད་ང་དང་མང་པོ་ཞིག་ཡང་ན་རང་ན་རང་སྣང་བ་བཏགས་ཏེ་ཡང་ཚང་མ་ད་ཨི་ཟུག་སྐྱེ་མཁན་འདྲ་ཡོད་འགྲོ། ཡིན་ན་ང་རང་དེ་ན་སྐྱེ་ཅེས་མེད་བསམ་མཁན་པོ། ཡང་ཚང་མ་ད་བདེན་པ་དམྱལ་བའི་ནང་སྡུག་བསྔལ་མྱོང་མཁན་པོ་ཡོད་དང་ཡོད་ཐིག་འདུག། ང་དང་མི་ཡ་མཐོང་མཐོང་ཅིག་ང་དང་དེ་ནས་མིའི་སྤྱི་ཚོགས་ཟེར་ན་ང་དང་འཛམ་བུ་གླིང་འདི་ཀ་ཡོངས་ཏེ། ཨེ་ནི་དཔེ་ཆའི་ནང་གསུང་མཁན་ནང་བཞིན་དུད་འགྲོ་བ་སྡུག་བསྔལ་ཨི་ཟུག་ཡོད་ཀྱག་ཟེར་འདུག། ཡོད་མཁན་ནང་བཞིན་ཅིག་ང་དང་མཐོང་ཡང་མཐོང་འདུག། དེ་ན་ཙོགས་ལ་ང་དང་མིའི་སྡུག་བསྔལ་མང་པོ་ཡོད་ཀྱག་ཟེར་འདུག། ཡོད་མཁན་ཟེར་མཁན་ནང་བཞིན་ང་དང་མིའི་སྡུག་བསྔལ་བ་ང་དང་སང་མྱོང་ཅིག་ཡིན་ནོག། ཨེ་ནི་གཞན་ལ་སྡུག་བསྔལ་ཡོང་ཅེས་པོ་ང་དང་མཐོང་ཅིག་ཡོད་པ་སང་ན་དེ་ངོ་དཔེ་ཡ་བླངས་ཏེ་ད་དམྱལ་བ་ཡི་དྭགས་དུད་འགྲོ་ངོ་ནི་ནང་སྡུག་བསྔལ་ཡོད་མཁན་པོ་ད་བདེན་པ་སངས་རྒྱས་བཅོམ་ལྡན་འདས་གཙོས་པའི་ཨེ་ནི་མཁས་གྲུབ་སློབ་དཔོན་རྣམས་ཀྱིས་གསུངས་པ་ནང་བཞིན་ཅིག་ཡོད་ད་ཡོད་ཅེས་ཡིན་ཅེས་འདུག། ཡིན་ནའང་ང་རང་ང་དེ་ཟུག་ཞིག་ཡོང་མི་དགོས་ཤེས། ང་རང་ང་དེ་ཟུག་ཞིག་མི་ཡོང་བསམ་མཁན་པོ་ཡང་ང་དང་རང་ཉིད་རང་ནང་རང་ང་སྣང་བ་བཏགས་ཏེ་རང་ནང་རང་ང་དེ་ནས་ག་བསམ་བློ་ལ་ཁེ་ཏེ་ན་ཡང་བསམ་བློ་དེ་ནས་བསྒྲིབས་ཏེ་འོ་ང་ད་དེ་ཟུག་ཞིག་ག་ན་ཡོང་བསམ་མཁན་པོ་ཁེ་ཏེ་ན་ང་དང་ཡང་འོ་དུ་ཡོང་འདུག་བ་ལེ། སོང་པ་སང་ན་ད་ང་དང་རང་ན་རང་ང་བསམ་བློ་བཏང་སྟེ་དེ་ཡང་སྔན་ལ་ཞུ་མཁན་ནང་ཙོགས་ལ་ཆོས་ཉན་སྟངས་པོ་ཧ་གོ་མཁན་པོ་ཅིག་སངས་རྒྱས་བཅོམ་ལྡན་འདས་ནང་དཔལ་མགོན་འཕགས་པ་ཀླུ་སྒྲུབ་སོགས་པའི་མཁས་གྲུབ་དུ་མ་རྣམས་ཀྱིས་འོ་ང་རང་རང་ང་གསུངས་འདུག་བསམ་མཁན་པོ་ཡོང་མ་ང་རང་རང་ང་གསུངས་ཏེ་ནོག་བསམ་མཁན་པོ་ག་མ་འཁོར་ན་ཨེ་ནི་ང་དང་ཆོས་པོ་ཁེ་ཏེ་ན་ཉན་སྟངས་པོ་ནོར་ཏེ་ནོག། ཆོས་པོ་ཉན་སྟངས་པོ་མ་ཤེས་ས་ནོག། སོང་པ་སང་ན་འོ་ད་ང་ད་སོང་པ་སང་ན་དེ་ག་ན་ཨེ་ནི་ད་ཅི་གསུངས་ཏེ་ནོག་ཟེར་ན། ང་དང་སྐྱེ་བ་སྔན་མ་ན་བསགས་པའི་དམྱལ་བར་མྱོང་ངེས་ཀྱི་ལས་མང་པོ་ཞིག་བསགས་ཏེ་ཡོད་ན་ཡང་འོ་ད་དེ་ཚང་མ་ཚེ་འདི་ཀ་ང་དང་མི་ལུས་རིན་ཅན་ཨི་ཟུག་དྲག་པོ་ཐོབ་སྟེ་བསམ་བློ་བཏང་ཆ་དེ་ཚང་སྡིག་པ་བཤགས་ཆ་སི་དུས་ཚོད་ཡིན་ནོག་མ་གཏོགས་སྡིག་པ་སོ་མ་བསགས་ཆ་སི་དུས་ཚོད་མ་ནོག་གསུངས་ཏེ་ནོག། ནམ་རྒྱུན་ན་ང་དང་ཕྱག་དཔེ་ངོ་ནས་ན་དེའོ་གསུངས་ཏེ་ཡོང་འདུག་བ་ལེ། འོ་ད་ང་དང་སྐྱེ་བ་སྔན་མ་ན་བསགས་པའི་ཨི་ཟུག་སྡིག་པ་ཚང་མ་བཤགས་ཆས་པོའང་མ་བཤགས། དེ་ཀ་སྣན་མ་ད་རུང་སྡིག་པའི་ལས་སྣ་ཚོགས་པ་ཞིག་བསགས་ཅིག་ཆེད་ན། ད་རུང་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཆས་སི་ལས་སྣ་ཚོགས་པ་ཞིག་བསགས་ཅིག་ཆེད་ན། འོ་ད་ང་དང་དལ་བ་བརྒྱད་དང་འབྱོར་བ་བཅུ་ཚང་བའི་ཨི་ཟུག་ལུས་རྟེན་བཟང་པོ་ཐོབ་མཁན་པོ་གོ་མ་ཆོད་ད་ནོག་ལེ། ད་ཡང་དེ་ཀ་ང་དང་ས་མ་འགྲོགས་པ་འོ་ད་དམྱལ་བ་ན་ང་དང་གཉིས་ཀྱི་བར་བའི་ནང་ད་མ་ན་ཐག་རིང་ཞིག་དུས་ཚོད་མང་པོ་ཞིག་ཡིན་ནོག་ས་མ་ནོག། ད་དག་ས་འདི་ནང་ཁེ་ཏེ་ན་ཧྲིབ་ཅིག་མ་གཏོགས་མེད་ཀྱག་གསུངས་སོང་། དབུགས་ཕི་ནང་ང་བཏང་ཆས་ཨི་ཀ་ན་དག་ས་ཚེ་འདི་ཀའི་དབུགས་པོ་ཕི་ལོག་ག་བཏང་སྟེ་ནང་བ་ནན་མ་ཐུབ་པ་པོ་ཅིག་ད་ཡང་སྐྱེ་བ་ཞིག་ནན་ཏེ་དབུགས་ཤིག་ནན་ཆས་སི་གོ་སྐབས་ཅིག་ག་ན་ཤར་ཡོད་ཀྱག་ཟེར་ན་གལ་ཏེ་ང་དང་དམྱལ་བའི་ནང་སྐྱེ་ཆས་སི་ལས་བསགས་ཏེ་ཡོད་ན། དབུགས། དག་སའི་དབུགས་པོ་ཕི་ལོག་ག་བཏང་སྟེ་ནང་བ་ནན་མ་སྟིང་མ་དབུགས་པོ་ག་རུ་ནན་ཡོད་ཀྱག་ཟེར་ན་དམྱལ་བའི་རྟེན་ལ་ནན་ཡོད་ཀྱག་ལེ། དམྱལ་བ་ཚ་དམྱལ་ལི་རྟེན་ལ་ནན་ཡོད་ཀྱག་ལེ། སོང་པ་སང་ན་འོ་ང་དང་ན་དམྱལ་བ་གཉིས་ཀྱི་བར་བའི་ནང་དུས་ཚོད་རིང་མོ་ཞིག་ནང་ས་ཆ་ཐག་རིང་མོ་ཞིག་ནང་འོ་མང་པོ་འགོར་ཆ་ཞིག་ཅང་མ་ནོག། དབུགས་ཕི་ལོག་ག་བཏང་སྟེ་ནང་བ་ད་ཧྲིབ་ཙམ་ཞིག་ཡིན་ནོག། དག་ས་ནས་འདི་ཀ་ན་ཤི་སྟེ་ཨེ་ནི་སྐར་མ་གཅིག་གི་མཇུག་ལ་དམྱལ་བའི་ནང་སྐྱེས་ཏེ་འོ་དམྱལ་བའི་སྡུག་བསྔལ་མྱོང་ཆ་སི་གོ་སྐབས་ཅིག་ཡང་ང་དང་ཡོང་ང་ནོག་གསུངས་ཏེ་ནོག། ད་ཡང་དེ་ཀ་ན་ཧ་ལེ་དེ་ནས་ང་དང་ས་མ་འགྲོ་པ་ད་དམྱལ་བའི་ནང་ཨེ་ནི་ཚ་དམྱལ་ལི་ནང་ཨི་ཟུག་མེ་རིགས་ཨི་ཟུག་མ་ན་ད་ང་དང་ལྕགས་སྲེག་གི་ས་གཞི་ལ་སོགས་པ་ཨེ་ནི་ཁྲོ་ཆུ་ཁོལ་མ་ལ་སོགས་པ་ཨེ་ནི་དམྱལ་བའི་དེ་ནས་ག་ཆུ་བོ་ར་མེ་ལ་སོགས་པ་ཨི་ཟུག་གི་ནང་སྐྱེ་ཡན་པོ་ཅིག་དེ་ཙ་ན་སི་མེ་འུན་ཁེ་ཏེ་ན་ཡང་ཨི་ན་སུ་གི་ད་མེ་ང་དང་མེ་ཙོགས་ཤིག་ཡོད་ན་ད་འགྲིག་ཙམ་མེད་ད་ཧེ་བསམ་མཁན་ཅིག་ཡང་ཡོང་སྲིད་ཅ་ནོག། སོང་པ་སང་ན་དམྱལ་བའི་མེ་ནང་གི་མེ་འུན་ཁེ་ཏེ་ན་ང་དང་ཨེ་འཛམ་བུ་གླིང་པའི་དག་སའི་མེ་འུན་ལ་ཁེ་ཏེ་ན་བདུན་འགྱུར་གྱི་དེ་ནས་ག་ཚ་བ་ནང་ཨེ་ནི་འཛམ་བུ་གླིང་ཡིན་ན་ཙམ་ཞིག་ཚང་མ་སང་མེ་ཚན་ཏེ་ཡོད་ན་འོ་དེ་ཚན་ཏེ་ཡ་སང་བདུན་འགྱུར་གྱི་ཨེ་ནི་ཚ་ཡོད་གསུངས་ཏེ་ནོག། ཧ་ལེ། འོ་ང་ཏི་མེ་བསྡུར་ང་ཏི་མེ་དང་འཛམ་བུ་གླིང་ག་ང་ཏི་འཛམ་བུ་གླིང་ན་ཡོད་མཁན་དག་ས་མེ་ཙམ་ཞིག་ཚན་ཏེ་དཔེར་ན་ང་དང་དག་ས་མེ་འུན་ཁེ་ཏེ་ན་ང་དང་ཚད་པ་ཁེ་ཏེ་ན་ཌིག་རི་ཨ་ཟུག་ཅོ་ན་ཨེ་ནི་དེ་ཀ་ན་400 500 1000 ཚུགས་པ་ང་དང་འཛམ་བུ་གླིང་ན་མེ་ཡོད་དེ་ནོག་ལེ། དཔེར་ན་ང་དང་དག་སའི་ལྕགས་སི་ལྕགས་བཞུ་ཆ་ལྕགས་སི་ཕེག་ཊི་རི་ཀམ་པ་ནི་ངུན་ནི་ནང་འོ་དེ་ང་དང་བཟོ་གྲྭ་ངུན་ནི་ནང་ཨེ་ནི་འོ་དེ་ལྕགས་སི་མེ་འུན་ཁེ་ཏེ་ན་ཤུགས་ཚད་པོ་ཁེ་ཏེ་ན་400 500 ཚུགས་པ་སླེབས་མཁན་ཡོང་ང་ནོག་ལེ། ད་དེ་ངུན་ན་སང་བདུན་འགྱུར་གྱིས་དེ་ནས་དམྱལ་བའི་མེ་ངུན་ཁེ་ཏེ་ན་ཚ་ཡོང་བ་ཚ་ཡོད་ཟེར་མཁན་པོ་ཁེ་ཏེ་ན་ང་དང་ཕྱག་དཔེ་ངུན་ན་གསུངས་ཏེ་འདུག་ལེ། དམྱལ་བའི་མེ་ནི་མིའི་མེ་ལ་བདུན་འགྱུར་གྱིས་ཚ་བ་ཡོད་གསུངས་ཏེ་འདུག་ག་ལེ། ད་དེ་ན་མིའི་མེ་དང་དམྱལ་བའི་ན་དག་ས་ང་དང་དམྱལ་བའི་གི་ཚ་དམྱལ་གྱི་དེ་ནི་མེ་ཚང་མ་བསྡུར་ན་ཨེ་ནི་དམྱལ་བའི་མིའི་དག་ས་ང་དང་འཇིག་རྟེན་འདི་ཀ་ང་དང་མེ་ཙམ་ཞིག་ཚན་ཏེ་ཡོད་ན་འོ་དེ་ཚན་ཏེན་པོ་ཁེ་ཏེ་ན་ང་དང་ཆུ་གྲང་མོ་ནང་ཙན་དན་གོ་ཧ་ལེ་དེ་ནི་ག་གོ་ཤེས་ཀྱི་ཆུའི་ཚོད་ཙམ་ཞིག་མ་གཏོགས་མེད་ཟེར་འདུག་ག་ལེ། ཙན་དན་གོ་ཤེས་ཆུ་ཟེར་མཁན་པོ་ཅིག་ཆུ་བསིལ་བའི་རང་བཞིན་ཅན་ཅིག་ཆུ་གྲང་མོའི་རང་བཞིན་ཅན་ཅིག་ཡིན་ནོག་ད། འོ་ད་ང་ཏི་མེ་ཁེ་ཏེ་ན་དག་ས་འཛམ་བུ་གླིང་འདི་ཀ་ནས་ཡོད་ཀ་ནས་མེ། དམྱལ་བའི་མེ་དང་བསྡུར་ན་ད་ཆུ་གྲང་མོའི་ཚོད་ཅིག་མ་གཏོགས་ཅང་ཚ་དེ་ཙམ་ཞིག་ཚ་ཅང་མེད་གསུངས་ཏེ་འདུག་ག་ལེ། ཡིན་མཁན་པོ་དཔེར་ན་ང་དང་སྔར་ལ་ང་དང་ལོ་རྒྱུས་ཤིག་ཡོང་འདུག་ག་ལེ། དཔེར་ན་མོའུ་འགལ་གྱི་བུ་རྫུ་འཕྲུལ་གྱི་མཆོག་ཏུ་གྱུར་པ་ཡིན་པ་སང་ན་ཨེ་ནི་མོའུ་འགལ་གྱི་བུས་དཔེར་ན་ང་དང་ག་ཁེ་ཏེ་ན་ཁྱིམ་བདག་སྤ་སྐྱེས་ཨེ་ནི་དམྱལ་བའི་ནང་ཁྲིད་དེ་ཁྱེར་ཏེ་ཨེ་ནི་གལ་ཏེ་ཁྱེད་རང་ཤི་སྟེ་ན་ཨི་ནང་དམྱལ་བ་ཚ་དམྱལ་འདི་ནང་ཁྱེད་རང་སྐྱེ་ཅེས་ཡ་ནོག་ཟེར་ཏེ་ཨེ་ནི་ཁོ་རང་སྐྱེ་སའི་གནས་ཀྱི་དམྱལ་བ་སྟན་ཏེ་ཁྱོངས་འདུག་ག་ལེ། དེ་ན་ཙོགས་ལ་དེ་ནས་ཁྱིམ་བདག་སྤ་ཅེས་ཆོག་ང་དང་མོའུ་འགལ་གྱི་བུས་ཨེ་ནི་ཚར་གཅིག་དམྱལ་བའི་མེ་བཙའ་གཅིག་ཧ་ལེ་དམྱལ་བའི་ནང་ཡོད་མཁན་ནི་མེ་བཙའ་གཅིག་འཛམ་བུ་གླིང་ནང་ཁྱོངས་ཏེ་འཛམ་བུ་གླིང་གི་རྒྱ་མཚོའི་མཐའ་མ་བོར་པ་སང་ན་འོ་དེ་མེའི་ཉེ་འཁོར་ལ་ཡོད་མཁན་ནི་མི་ཚང་མ་ཁེ་ཏེ་ན་པད་མ་ན་མ་ན་ཚན་ཏེ་ཡོངས་ཏེ་འོ་དེ་མེ་དྲོད་པོ་ན་འོ་དེ་མེ་ཤུགས་པོ་ཚན་ཏེ་ཡོངས་ཏེ་པད་འདུག་མི་ཐུབ་ཅེས་ཡོངས་ཏེ་པད་ཚད་པ་རྒྱས་ཏེ་ཡུལ་ཁོ་རང་ཚད་པ་དེ་ན་ཡ་ཡོད་ནི་ཡུལ་ཁོ་རང་གོམ་དོད་པད་ཚད་པ་རྒྱས་ཏོག་ལེ། འོ་ད་དམྱལ་བའི་མེ་བཙའ་གཅིག་འཇིག་རྟེན་འདི་ཀ་ཨེ་ནི་མི་ཚང་མ་ཨེ་ནི་ཚད་པས་བཟོད་མ་ཉན་ན་ད་ཐོ་རས་དམྱལ་བའི་ཁོ་རང་བདེན་པའི་ཚ་དམྱལ་ལི་ཁོ་རང་ས་གཞི་ཀ་ཚ་དམྱལ་ལི་གནས་སྔོན་མའི་ནང་སླེབས་ན་ད་ང་དང་དེ་སྡུག་བསྔལ་ཚང་མ་ཙམ་ཞིག་མྱོང་དགོས་ཟེར་ཀྱག་ཧ་ལེ་དེ་ན་ཙོགས་ལ་ང་དང་མང་པོ་ཞིག་བསམ་མ་ནོག་པ། ཡང་ཧ་ལེ་དེ་ནས་ག་ཁེ་ཏེ་ན་ཨེ་ནི་དམྱལ་བའི་མེ་ནང་སྐྱེ་ན་ཡང་སྐབས་དེ་དུས་ཨེ་ནི་ག་ང་དང་གཟུགས་པོ་ཁེ་ཏེ་ན་ཨེ་ནི་ག་ཆུང་ཙེག་ང་དང་དག་ས་འབུ་ཙིག་ཆུང་ཙག་དག་ས་དམྱལ་བའི་མེ་ནང་ཅབ་ལེབ་བན་པོ་ཅིག་དག་ས་རང་རོ་ཕྲག་སེ་ཨི་ཙམ་ཚན་ཏེ་ཡོད་ན་ཅང་མེད་མཁན་ཙོགས་ཤིག་གྱུར་ཆ་མེད་ད་བསམ་མཁན་ཅིག་ཡང་ཡོང་ང་ནོག་སྐབས་དེ་དུས་ཨེ་ནི་ང་དང་གཟུགས་པོ་ཁེ་ཏེ་ན་རི་ཙམ་འོ་ཆེན་མོ་དེ་ནས་དཔེ་ཧ་ཅང་ཆེན་མོ་རི་ཙམ་རེ་ཡོང་ང་ཟེར་ནོག་ག་དམྱལ་བའི་མེ་ནང་ཨེ་ན་སུ་མེ་ཚན་ཏེ་ཡོད་ན་ཡང་ལོ་བརྒྱ་ཕྲག་སྟོང་ཕྲག་ཧྲག་ན་ཡང་ད་རུང་ཡང་མི་ཚིག་ཅེས། འོ་དེ་སྡུག་བསྔལ་ཚང་མ་མྱོང་ཡང་འདུག་དགོས་ཤེས། ཡང་ང་དང་དེའང་བསམ་སྲིད་ཅ་ནོག་པ། འོ་ང་དང་དེ་ཙ་ན་ཡང་དེ་ང་དང་དང་དེ་རིང་ཡང་དེ་མེ་ཀ་མེ་ལྕེ་ཀ་ཆ་ཀ་ནས་བུང་བུ་ཙོགས་ལ་དག་ས་རང་ཨེ་ནི་ཅབ་ཨ་ན་སྐྱེས་ཏེ་ན་དག་ས་རང་ཡང་ཧྲགས་ཏེ་ང་དང་ཤིས་ཏེ་ཡང་སྐྱེ་བ་ཞིག་ནན་བཏང་མེད་ད་བསམ་མ་ནོག་པ། འོ་ཟུག་ཨ་ནན་ཅས་མེད་གསུངས་ཏེ་འདུག་ག་ལེ། ཡང་ང་དང་བསམ་བློ་ལོག་པ་ཅིག་ལ་ཡང་ག་ཟུག་ཡང་ཡོང་སྲིད་ཅ་ནོག་ཟེར་ན། འོ་སྐབས་དེ་དུས་ང་དང་དམྱལ་བའི་ནང་སྐྱེས་ན་ཡང་དམྱལ་བའི་མེ་ཚན་ཏེ་ཡོད་ན་ཡང་ང་དང་གཟུགས་པོའང་དེ་ན་ནང་ཙོགས་ཤིག་ཡང་མ་ན་པད་ང་དང་དག་ས་རྐང་པའི་མཐིལ་ལི་ཤ་ཙོགས་ལ་ཤ་མཁྲེགས་པོ་མཐུག་མོ་པགས་པ་མཐུག་མོ་ཨི་ཟུག་ཡོད་ན་ཡང་སྡུག་བསྔལ་མྱོང་ཅེས་སི་གོ་སྐབས་པོ་ཁེ་ཏེ་ན་ཉུང་ངར་ཡོང་སྲིད་ཅ་ནོག་ད་དེའང་མེད་གསུངས་ཏེ་འདུག་པ། འོ་དེ་ནས་དམྱལ་བའི་ནང་ང་དང་སྐྱེས་ཙ་ན་ང་དང་གཟུགས་པོ་ཁེ་ཏེ་ན་དག་ས་ང་དང་རྐང་པའི་མཐིལ་ལི་དེ་ནས་པགས་པའང་ཙོགས་ལ་མཐུག་མོ་ཅི་དང་མེད་མཁན་ག་ཕྲུ་གུ་ཨོམ་འཐུང་སི་དེ་ནས་ག་ཤེ་ཨེ་ནས་པགས་པའི་ཙམ་ཞིག་མ་གཏོགས་པགས་པ་སྲབ་མོ་ཨེ་ནས་སྦོལ་མོ་ཨེ་ནས་འོ་ཟུག་ཡོད་པ་སང་ན་ད་དེ་ཀ་ན་སྡུག་བསྔལ་བོའང་མང་ང་ནང་ཚན་ཏེ་ཡང་མང་ང་ཡོང་ཅེས་སི་གོ་སྐབས་ཡོད་པ་སང་ན་འོ་ཟུག་རེ་ཡོང་ངེ་གསུངས་ཏེ་འདུག་པ། སོང་པ་སང་ན་ཡང་འོ་ཟུག་གི་མཁྲེགས་པོ་རེ་ཡོད་ན་ད་འགྲོགས་པ་དེའང་མེད་གསུངས་ཏེ་འདུག་པ། ཧ་ལེ་སོང་པ་སང་ན་འོ་དེ་ནས་ག་ད་ང་དང་མདོར་བསྡུ་ན་བྱིས་པ་འོ་འཐུང་སི་དེ་ནས་ཤེ་ཨེ་ནས་ཚོད་ཙམ་ཞིག་མ་གཏོགས་མེད་གསུངས་སོ། སོང་པ་སང་ན་ད་ང་དང་ག་ཚ་དམྱལ་ལི་ནང་སྐྱེས་ཏེ་ཨེ་ནས་ཚ་དམྱལ་གྱི་ཨེ་ནས་ག་ཚ་བའི་རེག་པ་མྱོང་སྟེ་འོ་ཟུག་སྡུག་བསྔལ་ཁ་མྱོང་དགོས་ན་ད་ཨེ་ནས་བདེན་པ་ཨེ་ནས་ང་དང་བཟོད་མི་ཐུབ་ཅེས། འོ་དེ་ནས་བདེན་པ་དེ་ནས་མྱོང་མི་ཐུབ་ཅེས་ཤིག་ཡོད་ཀྱག་སོང་པ་སང་ན་ད་དག་ས་ན་ང་དང་དེ་ཚང་མ་ཐར་ཅེས་དེ་ཚང་མ་མྱོང་མི་དགོས་ཤེས་ཀྱི་ཨེ་ནས་ག་ང་དང་སྔན་ལ་སྔན་ལོགས་སུ་བཅོས་ན་ང་དང་བཅོ་ཉན་ཅེས་སི་གོ་སྐབས་པོ་ཁེ་ཏེ་ན་ཆ་ཚང་ཡོད་གསུངས་ཏེ་ད་ང་དང་ལམ་རིམ་ལ་སོགས་པའི་ཨེ་ནས་ཕྱག་དཔེ་མང་པོའི་ནང་ཁེ་ཏེ་ན་འོ་ད་འོ་དེ་ངོ་ནི་སྐོར་ལ་གསལ་པོ་བཅོས་ཏེ་ང་དང་གསུངས་ཏེ་འདུག་པ་ལེ། ད་གསུངས་ཏེ་ཡོད་པ་སང་ན་འོ་ད་ང་དང་རང་ནང་རང་ཨིན་ན་ཟུག་གི་ཚེ་འདི་གི་ད་ང་དང་བྱ་བ་དང་ཅི་ནས་སྤྱོད་པ་མང་པོ་ཞིག་བསྟེན་དགོས་ས་ནོག་ཕྱག་ལས་མཛད་དགོས་ས་ནོག་ནམ་སང་ང་དང་སུ་དང་སུ་ཞིག་ཡིན་ན་བདེན་པ་རང་ནང་རང་ཨེ་ནས་བསམ་བློ་ཏན་ཏན་ཏིག་ཏིག་བཏང་སྟེ་གཟབ་གཟབ་བཅོས་ཏེ་འོ་ད་དེ་ནས་ང་དང་ག་ཁེ་ཏེ་ན་འོ་ད་བདེན་པ་ སྡིག་པ་མི་དགེ་བའི་ལས་བསགས་ན་ད་སྐྱེ་བ་སྟིང་མ་དམྱལ་བའི་ནང་སྐྱེ་མ་དགོས་ན་ཡང་ཚེ་འདི་རང་ཨེ་ནི་ག་མི་སྡིག་ཅན་ག་སྡིག་པ་བསགས་མཁན་གུན་ནི་སྐྱེ་ཙང་ན་ཁོ་སྡིག་པ་བསགས་ཅ་ཁོ་སྡིག་པའི་ཨ་ཟུག་རྣམ་སྨིན་པོ་སྐྱེ་ཏེ་ན་ཨེ་ནི་བསམ་བློ་རྩོག་པོ་མི་ནང་མ་མཐུན་ཅེས་མི་སྤྱི་ཚོགས་སི་ནང་ཁ་ངན་ཁྲེལ་བ་ཡོང་ཅེས་འོ་ཟུག་གི་མང་པོ་ཞིག་ཆད་པ་སང་ན་ཚེ་འདི་རང་ང་ཏང་བསམ་བློ་བཏང་ན་ང་ཏང་སྡིག་ཅན་ཅིག་ད་མ་ན་ཅོ་དགོས་ཤ་མི་ནུག་བ་ལེ། གལ་ཏེ་ག་ང་ཏང་རང་ནང་རང་ང་སྡིག་ཅན་ཅིག་ཅོ་ན་ཨེ་ནི་ཅི་ཡ་ཟེར་ན་ཁོ་སྡིག་ཅན་སྡིག་ཅན་རང་ཨིན་ནོག། ཨེ་ནི་ཁ་ན་སྤེ་ར་ཡང་བདེ་མོ་ཅོས་ཏེ་ཟེར་ར་མ་ནོག། བསམ་བློའི་ནང་བསམ་བློ་བཏང་བཟོ་འདུག་བཟོའང་བདེ་མོ་ཅོས་ཏེ་བཏང་ང་མ་ནོག། ཨེ་ནི་ལུས་ཀྱི་རྣམ་འགྱུར་ནང་ལུས་ཀྱི་སྤྱོད་ལམ་ཐམས་ཅད་དེ་བདེ་མོ་གི་ནང་མ་ན་མ་གོ་ལན་པོ་ཅིག། ཨེ་ནི་ཚེ་འདི་རང་ལ་ཡང་མི་ཚང་མས་ཁོ་ཨ་སྨད་ར་བཏང་ཅ་ཞིག། ཁོ་ཨ་མི་ཚང་མས་སྐྱོན་བརྗོད་ཅ་ཞིག། ཁོ་མི་ཚང་མ་ཁེ་ཏེ་ན་མི་གྲལ་ལ་མ་འབོར་མཁན་ཅིག་ཡོང་ཅེས་པོ་ཁེ་ཏེ་ན་ང་ཏང་མཐོང་ཅིག་བཏང་ཡིན་ནོག་ལེ། ག་བདེན་པའི་ཨེ་ནི་ཆོས་རྣམ་པར་དག་པ་སྒྲུབ་མཁན་ཡ་རབས་བཟང་སྤྱོད་དང་ལྡན་པའི་མི་གུན་ལ་གཟིགས་སང་། འོ་བདེན་པ་མིའི་སྤྱི་ཚོགས་སི་ནང་ང་རང་ངི་བསམ་བློ་རང་ངི་ནན་ཏེ་རང་ངི་བསམ་བློ་རང་ངི་ལམ་མི་ཀ་རང་འགྲུལ་ཏེ་ཨེ་ནི་ག་ལུས་ངག་ཡིད་གསུམ་གྱི་བྱ་བ་ནང་སྤྱོད་པ་ཚང་མ་བདེ་མོའི་ནང་བཀོལ་མཁན་གུན་ནི་མི་གུན་ཁེ་ཏེ་ན་ང་ཏང་མིའི་སྤྱི་ཚོགས་སི་ནང་མིག་དཔེ་འོས་པ་ཞིག་དང་མིག་དཔེ་ཡ་བོར་ཅེས་ཟེར་ཡོང་འདུག་ག་ལེ། འོ་ད་ང་ཏང་རང་འོ་ཟུག་ཞིག་ཅོ་ཉན་ན་ཨིན་ན་སུ་ང་ཏང་རང་ང་ཁེ་ཕན་ཨིན་ནོག། ད་དེའོ་བཞག་སྟེ་མི་མང་པོ་ཞིག་ག་ཕན་ཐོགས་སེད་ཀྱག། ཁོ་ཨ་ལྟོས་སང་ཟེར་མཁན་པོ་ཅིག་མི་མང་པོས་ཨེ་ནི་ང་ཏང་མིག་དཔེ་ཡ་གྱུར་མཁན་པོ་ཅིག། ཨེ་ནི་ཁོང་ང་ཏང་ཆོས་དངོས་སུ་མ་སལ་ན་ཡང་ཆོས་དངོས་སུ་མ་གསུངས་ན་ཡང་ཆོས་བསྟན་མཁན་ནང་ཙོགས་ལ་ཨེ་ནི་ག་བྱ་བ་དང་སྤྱོད་པ་བཟང་པོའི་ནང་ཆ་ཅེས་སི་ལམ་སྟོན་ཅིག་ང་ཏང་རང་ནང་རང་ཡང་ཅོད་ཀྱག། སོང་པ་སང་ན་ང་ཏང་རྒྱལ་སྲས་བྱང་ཆུབ་སེམས་དཔའ་གུན་ནི་འོ་དེ་ནི་ལུས་ངག་ཡིད་གསུམ་གྱི་བྱ་བ་སྤྱོད་པ་བདེ་མོའི་ནང་བཀོལ། འོ་སྡིག་པ་མི་དགེ་བའི་ནང་མ་བཀོལ་མོལ་ཅེས་པོ་ཁེ་ཏེ་ན་ཁྱེ་རང་ང་ཕན་ཐོགས་ཡོད་པ་མ་ཟད་ཁྱེ་རང་ང་ཉེ་འཁོར་ན་ཡོད་པའི་མི་མང་པོ་ཞིག་ག་ཕན་ཐོགས་ཡོང་ང་ནོག་གསུངས་ཏེ་ནོག། ཕན་ཐོགས་ག་ཟུག་ཡོང་ང་ནོག་ཟེར་ན་དེ་ཡ་ཡོད་ནི་མི་ཚང་མ་ཁྱེ་རང་ང་སྤེལ་ཏེ་ཁོང་བྱ་བ་དང་སྤྱོད་པ་བཟང་པོའི་ནང་ཆ་ཅེས་ལ་ལམ་སྟོན་ལ་ཆ་ནོག་གསུངས་ཏེ་འདུག་ག་ལེ། འོ་སོང་པ་སང་ན་ཨིན་ན་ཨིན་ནོག་ལེ། དཔེར་ན་ང་ཏང་དཔེར་ན་ན་ནིང་ན་དུས་ཅིག་ཏུ་མཐོང་སྟེ་ནོག། ཨེ་ནི་ག་ང་ཏང་ཀོ་རོ་ན་བྷ་རེས་ཡོངས་ཏེ་ཧ་ལེ་ནད་ཡམས་ཅིག་ཡོངས་ཏེ་ནོག། གལ་ཏེ་དེ་ནད་ཡམས་པོ་ང་ཏང་རང་ནང་རང་འགོས་མ་ཞུགས་ག་འདུག་ན། ཧ་ལེ་ང་ཏང་རང་ནང་རང་དེ་ནད་ཡམས་པོ་སྐྱོབས་ཏེ་འདུག་ཉན་ན། ང་ཏང་རང་ང་དེ་ནད་ཡམས་པོ་མི་འགོས་ཤེས། ང་ཏང་རང་དེ་ནད་ཡམས་པའི་ནང་ཆ་མི་དགོས་ཤེས་མ་ཟད། ང་ཏང་དེ་ནད་ཡམས་པོ་ཡང་མི་ཡ་ཨེ་ནི་སྤེལ་མ་སྤེལ་ལ་ཡང་མི་ཡ་ཁྱབ་མ་ཞུགས་ཅེས་པོའང་དེ་ནས་ཀ་ན་ཡོང་འདུག་ག་ལེ། རང་སྐྱོབ་ཉན་མཁན་ཅིག་གཞན་ལའང་སྐྱོབ་ཉན་མཁན་ཅིག། རང་སྡུག་བསྔལ་ལི་ནང་ཆ་མི་དགོས་མཁན་ཅིག་གཞན་ཡང་སྡུག་བསྔལ་ལི་ནང་ཨེ་ནི་ཆ་མི་བཅུག་ཅེས་པོ་ཁེ་ཏེ་ན་ང་ཏང་རང་ནང་རང་སྐྱོབ་སྟེ་འདུག་མཁན་པའི་ཀ་ན་ཧ་གོ་རུ་བ་ལེ། འོ་སོང་པ་སང་ན་ད་དེ་ན་ཙོགས་ལ་སྡིག་པ་མི་དགེ་བའི་ལས་ང་ཏང་ནམ་ཡང་མང་པོ་མ་བསགས། ཁྱེ་རང་ཁེ་ཏེ་ན་སྡིག་པ་མི་དགེ་སྡིག་ཅན་ཅིག་མ་ཅོ་མོལ་ཅེས་པོ་རང་ཕན་ཐོགས་ཡོད་དེ་ནོག། གཞན་ལའང་ཕན་ཐོགས་ཡོད་དེ་ནོག། འོ་སོང་པ་སང་ན་ད་ང་ཏང་ཆོས་ཟེར་མཁན་པོ་ཅིག་རྣམ་པར་དག་པ་བསྒྲུབ་ན་འོ་ད་རང་སྡིག་པ་མི་དགེ་བའི་ལས་སི་ནང་ཨེ་ནི་མི་བསགས་ཅེས། འོ་གཞན་སྡིག་པ་མི་དགེ་བའི་ལས་ལ་སྐུལ་མ་ཡང་མི་ཅོ་ཅེས། ད་ང་ཏང་རང་སྐྱོན་ཆ་ན་འོ་དོ་གཞན་ལ་སྐུལ་མ་ཅོ་མཁན་ཙོགས་ཤིག་ཡང་ཆེད་ཀྱག། གཞན་ལ་སྐུལ་མ་གྱུར་རང་གྱུར་རེད་ཀྱག། དཔེར་ན་ག་ང་ཏང་སྐེམ་འདོན་མཁན་ནི་མི་ཞིག་གིས་ཨེ་ནི་ག་སིག་རེཊ་འདོན་མཁན་ནི་མི་ཞིག་གིས་དང་དེ་རིང་གི་དུས་ཚོད་ལ་ཨེ་ནི་ང་ཏང་རྫས་ངན་པ་མི་འདྲ་མི་འདྲ་འདོན་མཁན་ནི་མི་གུན་ནིས་ཁོ་རང་འཐུང་ངན་པོ་ཅིག་ཁོ་རང་ཟ་ངན་པོ་ཅིག་ཁོ་རང་དེ་ནི་ལོངས་སྤྱོད་ངན་པོ་ཅིག་ཁོ་རང་འཕྲོ་བརླག་ཆ་མ་ཟད་ཡང་མི་མང་པོ་ཞིག་དེ་ནང་ཁྱོང་ཅེས། ཡང་མི་མང་པོ་ཞིག་ལ་འོ་དེ་ལམ་སྟོན་པོ་ཨེ་ནི་ཁོས་སྤྱོད་པ་སང་ན་འོ་ད་དེ་ཀ་ན་ང་ཏང་མིག་དཔེ་ངན་པ་སྟན་ཏེ་ནོག་ལེ། འོ་ད་དེ་ཀ་ན་ང་ཏང་མི་གཞན་ལ་གནོད་སྐྱལ་ཏེ་ནོག། མི་གཞན་ལ་ང་ཏང་གནོད་སྐྱལ་ལེ་ཟེར་མཁན་པོ་ཅིག་དག་ས་རང་བེར་ཀ་ཁུར་ཏེ་ཁོའི་མགོའི་ནང་ང་བེར་ཀ་བཏང་ང་ཆ་དགོས་ཤེས་ཅང་མི་ནུག་བ་ལེ། ང་ཏང་རང་ཨེ་དེ་ནི་ག་རྫས་ངན་པ་ནང་ཆང་ཨ་རག་དང་སིག་རེཊ་དང་འཐུང་ངན་པོ་ཅིག་འོ་དེ་ཀ་ན་མི་མང་པོ་ཞིག་ག་ཨེ་ནི་སིག་རེཊ་འཐུང་ཅེས་སི་གོམས་གཤིས་ངན་པ་ལྷབས། མི་མང་པོ་ཞིག་ག་ཆང་འཐུང་ཅེས་སི་ཨེ་ནི་རྙོགས་ངན་པ་ལྷབས། མི་མང་པོ་ཞིག་ག་རྫས་ངན་པ་མང་པོ་བཀོལ་ཅེས་སི་རྙོགས་པོ་ལྷབ་མཁན་པོ་ཅིག་རང་ཕུང་གཞན་ཕུང་ཚེ་འདི་ཕུང་ཚེ་ཕྱི་མ་ཕུང་ཟེར་མཁན་པོ་ཁེ་ཏེ་ན་ཡོངས་ཏེ་ནོག། རང་ཕུང་གཞན་ཕུང་ཟེར་མཁན་པོ་ཅིག་གཞན་ག་ཟུག་གི་ཕུང་བཅུག་ཟེར་ན་གཞན་ནི་འཕྲོ་བརླག་ག་བཏང་། ད་གཞན་འཕྲོ་བརླག་ག་བཏང་མཁན་པོ་ཅིག་རང་ཕུང་སྟེ་རང་དེ་ཟུག་ར་མི་ར་རོ་ཞིག་མི་ཅང་མི་འདོད་ཅེས་ཅིག་ཆ་མཁན་པོ་ཅིག་རང་གི་ཕ་མ། རང་གི་གཉེན་དྲུང་པོ། རང་གི་ཕ་མིང་བུ་སྲིང་ཚང་མ་ལ། ཁྱོན་དུ་ཁོང་ང་ཕན་ཐོགས་བཏང་ཅེས་ཨ་ཟེ་ག་བོར་ཏེ་ཁོང་ཚང་མ་ང་ཏང་གནོད་སྐྱལ་ཏེ་ནོག། ཁོང་ཚང་མ་ང་ཏང་སྡུག་བསྔལ་བཏང་སྟེ་ནོག། ཁོང་ཚང་མ་ང་ཏང་གནོད་ག་ཟུག་སྐྱལ་ཏེ་ནོག་ཟེར་ན་ང་ཏང་ཁོང་ང་སྡུག་བསྔལ་ཐེབས་པ་སྐྱེ་བཅུག་ཏོ། ང་ཏང་རང་ན་རང་རང་ལམ་པའི་ཀ་ན་རང་མ་འགྲོ་ལ་ང་ཏང་བཞག་སྟེ་ཁོང་ང་སེམས་ཚེར་ཡོང་བཅུག་པ་སང་ན་ཁོང་ང་ཚེར་ཀ་ཡོང་བཅུག་པ་སང་ན་ག་ཕ་མ་ཞིག་གིས་རང་ཕྲུ་གུ་འོ་ཟུག་ཞིག་ལམ་མེ་ཆེ་ན་ཙམ་ཞིག་ཚེར་ར་མ་ནོག། ང་ཏང་གཟིགས་སང་ཕ་མ་མང་པོ་ཞིག་བདེན་པའི་ཕྲུ་གུ་འོ་ཟུག་འོ་ཟུག་སོང་སྟེ་ལགས་མ་ཁ་བན་ཅིག་ག་ཕ་མ་ཁོ་རང་དེ་ནས་ག་ཁེ་ཏེ་ན་ཨི་ཟུག་གི་མ་ན་ད་སེམས་ལ་སེམས་ཚེར་ཡོངས་ཏེ་སྡུག་བསྔལ་ཡོངས་ཏེ་གྲོངས་མཁན་ཅི་དང་མང་པོ་ཡོང་འདུག་ག་ལེ། འོ་ད་དེ་ན་ཙོགས་ལ་ང་ཏང་བཞག་སྟེ་མི་གཞན་ཅིག་གང་འོ་ཟུག་གི་ལམ་ཅིག་གི་ནང་བཏང་ན་ཁོ་འཕྲོ་བརླག་ག་ཆ་ཧན་པོ་ཅིག་ཁོའི་ཕ་མ། ཁོའི་མིང་སྲིང་། ཁོའི་ཨ་ཅོ་ནོ། ཁོའི་གཉེན་དྲུང་པོ་ཚང་མ་ལ་ཚེར་ཀ་སྟན་པ་སང་ན་ད་ང་ཏང་ཆང་འཐུང་མཁན་པོ་བཞག་སྟེ་ང་ཏང་དེ་ནས་ག་ཐ་མག་འཐུང་མཁན་པོ་བཞག་སྟེ་ང་ཏང་རྫས་ངན་པ་མི་འདྲ་མི་འདྲ་ལོངས་སྤྱོད་མཁན་པོ་བཞག་སྟེ་མི་བརྒྱ་ཕྲག་སྟོང་ཕྲག་ག་སྡུག་བསྔལ་བཏང་ཅེས་པོ་འོ་དེ་ཀ་ང་ཏང་མང་པོ་ཞིག་དེའོ་བསམ་ཐིག་འདུག་པ། ང་ཆང་འཐུང་ན་མི་སུ་ང་གནོད་སྐྱེལ་ལ་མེད། ང་རང་ཆང་འཐུང་སྟེ་ན་ང་རང་བདེ་མོ་བཅོས་འདུག་ང་རང་སིག་རེཊ་འཐུང་སྟེ་ན་ཐ་མག་འཐུང་སྟེ་ན་ང་རང་བདེ་མོ་བཅོས་འདུག་ང་གནོད་སྐྱེལ་ལ་མེད། ང་རང་སེམས་པ་མ་དྲང་པོ་ཡིན། ང་མ་ན་ས་གནོད་མི་བརྒྱ་ཕྲག་སྟོང་ཕྲག་ཁྲི་ཕྲག་འབུམ་ཕྲག་ལ་གནོད་སྐྱེལ་ལ་ནོག་མི་མང་པོ་ཞིག་ག་ཚེར་ཀ་སྟོན་ན་ནོག་མི་ཡ་སྡུག་བསྔལ་བཏང་ང་ནོག་མི་ཡ་སྡུག་བསྔལ་བཏང་ན་གནོད་སྐྱེལ་ཏེ་ནོག་གནོད་སྐྱེལ་ཅེས་པོ་ཁེ་ཏེ་ན་དག་ས་རང་ང་ཏང་འདི་ཀ་ན་མེ་གྲི་ཞིག་ཁུར་ཏེ་མདུང་ཞིག་ཁུར་ཏེ་མདའ་ཞིག་ཁུར་ཏེ་ཁོ་བཙུགས་ག་ཆ་བོ་ཞེས་ཅང་མེད་ཀྱག་སོང་པ་སང་ན་འོ་དེ་ཀ་ན་ད་བདེན་པའི་ང་ཏང་ལས་ངན་པ་དང་སྡིག་པ་མི་དགེ་བ་བསགས་དགོས་ས་མ་ནོག་ཟེར་ཏེ་བདེན་པ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་རྒྱལ་པོ་བདེ་སྤྱོད་བཟང་པོར་གཙོས་པའི་ང་ཏང་ཚང་མ་ལ་བསླབ་བྱ་ཡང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 ་ད་དེ་རིང་ང་ཏང་83་པ་ཚུགས་པ་སླེབས་ཏེ་ནོག་སོང་པ་སང་ན་དེ་ཀ་ན་ང་ཏང་འོ་དོ་ཧ་གོ་དགོས་ཏེ་ནོག་ཞུ་ཅེས་ཡིན། དེ་ནས་ཚང་མ་ལ་ཐུགས་རྗེ་ཆེ།